ก็เลยจะเดี๋ยวตัวเองจะไปเลยจ้าสาเลยจ้าตู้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 ต
sese mati ibu mati zah tadi ya lo pung ni cici ni ha aku pung ni matu beruah yai thar le, wah dalam pung ni zah, alam juga no. สานานเอาเนี่ยตรวจกูฟงว่าย้ายชิโนย้ายอะไรมีอะไรมีอะไรเชียกูเลยตรวจบอกเนาะมาเลยสาวบุญเอาบัวฟิลิโอลี่ได้ไปย้ายคุยย้ายท่าเลยมีอะไรเชียที่เราไปเลยเต็มไปบอกเนาะสามลูกมองมาเลยอะไรมีฟิลิโอไฟนี่เต็มไปอ่ะตุยบอกเนาะกูฟงเนี่ยมาไม่เต็มอ่ะจบไปตั้งแต่ปุ่นอะไรกูจะไปตั้งแต่ชีเลยอ๋อเราเลี้ยงเจ้าเลยอ๋อไม่เข้าไปไม่เข้าไปเลยอ๋อกูจะซื้อสวยงามเรามูลานี่เลยซาเลยตั้งคุณจอนี่เลยซาเลยกูยกินเนี่ยเลยส่วนลิมยาสกายเอ็กซ์ก้าอีบอนน์สกายอะไรบอนน์ใช้จ่าเลยสุดอ่ะอารมณ์อารมณ์ซาจ่าอะไรบอนน์เอสตันเนี่ยส่วนเลยเจอเลยอารมณ์อยู่บอนน์มองหน้ามาอยากชิดจ่าเลยสิเนี่ยตุ้ดเสกเดียวมาอารมณ์บอนน์เต็มยุทธ์เท่านั้นเองแต่ไม่ซื้อรถชิ้นชิ้นจ่ารอดเกะมองหน้ามาอีกรูปแบบอันนี้ชิบุนนี่แต่เกะนั้นลาซาอีน้องมูลา ลาซานี่เป็นเรื่องไหมเอ้ยแฟนอันนี้บอกนะเตรียมเลยเตรียมดีไปได้บ้างไงบอกเนาะแฟนที่จะบอกขั้นใหญ่ตะคุกคู่บอกเนาะกูเรียกเจ้าเราดีใจซะไม่ใช่มาแฟนเนี่ยเราตะเกียบเทมบีออกมาอันนี้เปลี่ยวมาสูรุสิเซนเนี่ยยังไม่ซานี่เนาะแต่ไม่เซนยาเช่าบ้านในลาลาบอยู่อันนี้เตรียมเลยเตรียมดีไปบ้างไงอันนี้ซานานเนาะซานานลุงน้ำมาสูรุเตรียมเลยเตรียมเปลี่ยวเชื่อไปเลยเขาโอเคว่าแล้วก็จะซีซีเนี่ยมึงน่าจะเปลี่ยวเอาไปเลยว่าลาวเซ
ตัวเนี่ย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 เนี
အဲ့ဒါကိုသူကအဲနိစာအရန်လွန်နေပါပြီမစင်ညာလည်းလာပြောပြီဆိုကွာစိတ်ဆိုးပြီအဲ့ဒါသူအေးလို့ဟုတ်ပြီလို့ sorry ပဲလို့ငါနေ့လုံးဝမပြောတော့ဘူးဆယ်လီကြီးရဲ့ဆိုမှအဲ့ဒါကိုသူမပြောတော့ဘူးအဲဒီနောက်ပိုင်းသူစိတ်ဆိုးတာတော့မပြောဖြစ်တော့ဘူးဟုတ်ဆေးဆေးကောက်တာအဆေးဆေးကောက်တာလို့ပြောကိုကိုတောက်လေကောက်နေတယ်နော်ပြန်မချောက်လားတကယ်ကြာဟုတ်ဘူးပြန်မချောက်လားဆိုတော့အဲ့လိုပေါ့နော်စိတ်ကိုလည်းစိတ်ဆိုးစိတ်ဆိုးတယ်ပြောတာပြောနေရတကယ်တမ်းဆိုမိတော့မိနေသူကိုလည်းတော့တိတ်လေးဘာညာခေါ်ဆိုအေးနေမှာဖြစ်တညာပြောဟာငါသူစိတ်ဆိုးနေရမိနေရပေါ့နော်တကယ်ချင်းတောက်နေတောက်ဆိုတော့အဲ့လိုပဲတောက်နေတယ်ကြာတော့စိတ်ဆိုးလို့လည်းမရတော့ကြာတော့စိတ်ဆိုးတာတော့မဟုတ်ပါဘူးကိုစနောက်တာဆိုတာပေါ့နော်အချင်းချင်းတည်တော့ရပြီပေါ့နော်ဖန်နေပါဆိုလည်းနားလည်းမထင်တာပဲဘာလို့လဲဆိုတော့မောင်နှမတွေပဲချစ်ကြိုက်တဲ့ပုံစံလည်းမဟုတ်ဘူးเนาะဒီတိုင်းဓာတ်ပုံရိုက်ပြီဆိုတော့အသွဲပုံစံလေးမူးလာနေဆိုတော့အသွဲထင်တယ်တော့အတိလာအဲ့ဒါသူနဲ့ဆိုတော့မထင်ဘူးမထင်ဘူးအဲ့ဒါလည်းနည်းနည်းခက်တယ်เนาะဟုတ်တယ်မဆုံမဆိုးရင်လားစင်ကယ်ကနေမှဆိုးရင်လားအဲ့လိုအတင်လွဲနေတာအာဘာလို့လဲမူးလာနေလို့ထင်လို့ဘူးမင်းမဆိုးရဲအာဆိုးရင်တော့ဗောဆိုးရင်တော့ကိုကချောတယ်လေအဲ तू อ่ะအဲ तू လည်းချောပါတယ် तू လည်းချောပါတယ်အဲ तू ပူချောတယ်လို့လည်းမဟုတ်ပါဘူးကိုကပူချောတဲ့ခါမှာကွာဘူးပိတ်တာ तू อ่ะပြောအဲ့စကားဘူးပိတ်တာ तू อ่ะဘူးပိတ်တယ်ပြောတာနော်အာအရင်စိတ်ဆိုးတယ်သူ့ကိုဟုတ်အဲ့ဒါဆိုလာစီးစီးကလေးတွေကိုချစ်နေတာအိုက်ဒေါ်ကပိတ်တတ်တယ်ကိုဒါလည်းသတ်သားလေးဟုတ်စီဇီရိုအိုက်ဒေါ်မောင်နှမတွေအကုန်လုံးလည်းအားပေးရဲအခုမမမြူတီလည်းတချင်းထွက်ပြီးဆိုတော့ဗောနော်ဇီရိုအိုက်ဒေါ်မိသားစုအကုန်လုံးကိုအားပေးပါမောင်နှမတွေအကုန်လုံးအားပေးပါလို့ဒီထက်မကစီရိုလည်းပေါ့အခုစစီတချင်းနဲ့ထွက်ထားတယ်မောင်နှမတွေအခုမင်းလင်းကျော်တို့အကုန်လုံးဇီရိုမောင်နှမတွေအကုန်လုံးတချင်းနေလည်းတောက်လျှောက်ထွက်နေရဲပေါ့နော်ဒီနေ့မနေ့ကလည်းအစတာတချင်းနဲ့ထွက်တယ်တယောက်ချင်းစီရန်ထွက်တဲ့တချင်းကိုအခုဒီပေါ့နော်ပြိသက်တွေအကုန်လုံးမနေ့မူလာတချင်းနဲ့ထွက်တော့မယ်ထင်တယ်တင်ထားတာပေါ့နော်သိရဲအဲ့ချင်းကျတော့မောင်နှမတွေတချင်းနေတန်ပေါ့နော် the bad တော့မဟုတ်ဘူးเนาะတရက်ပြီးတရက်ထွက်နေရဆိုတော့ IFA ကနားထောင်ရင်းနဲ့အများကြီးဈေးတော့အပေးပါဝင်းရံပေးပါလို့ပြောချင်ပါတယ်တယောက်ချင်းစီတောင်းကိုလည်းကျေးဇူးအများကြီးတင်ပါတယ်ဟုတ်ကျေးဇူးပါကျေးဇူးပါ